ຜູ້ໃດ? ຖາມເຈົ້າຫັ້ນແຫຼະ ຕັດຜົມກໍເປັນເນາະ ເຮັດວຽກກໍເກັ່ງ ປັອບເອີຍ. ເອົາໝົດທຸກດ້ານ. ແໝ ຄົນມັນຕຶງເນາະ. ຊ່າງຢ່າຫົວເດ້ເຮີ້ຍ. ຖ້າມັນມີແບບຕົງເດີຂ້ອຍນະ ປັບເອົານະ ຊິໄດ້ທາງໜຶ່ງເມືອບ້ານ ທາງໜຶ່ງເມືອນາຢູ່ ເບິ່ງຄັກເລີຍ. ທາງໜຶ່ງເມືອບ້ານ ທາງໜຶ່ງມາເກົາຫຼີເດ້ ເປັນສອງທາງ. ເບິ່ງ ເຄື່ອງງອນນີ້ນະ ຊິແປງດີໆນີ້. ຍັງແຕ່ເບື້ອງໜ້າ ແມ່ນຮູ້ຄືຕັດແຕ່ຄໍຊິຫັກແລ້ວບໍ່ ໄປຄົມໜູແຮວວ່າ. ສະບາຍດີ ສະບາຍດີ ມື້ນີ້ຢູ່ເກົາຫຼີເດ້ ບັນຍາກາດຄ່ອຍຄ່ຳຍາມແລງ ຕັດຜົມພີ່ນ້ອງ ສາວລາວຕັດຜົມ ໄດ້ຢູ່ບໍ່? ໄດ້ຢູ່ບໍ່ ສາວລາວຕັດຜົມນີ້? ຜູ້ໃດດຽວນີ້? ບໍ່ລະ ຫືມ? ມຶງບອກຜູ້ໃດ? ຖາມເຈົ້າຫັ້ນແຫຼະ. ດຽວມັນກໍຍາວ ອັນໃດກໍນັ້ນລະຕິ ອຸ້ຍ. ໄດ້ຢູ່ບໍ່ ສາວລາວຕັດຜົມນີ້ນະ? ແໝ ແໝ ໄລ່ເຂົ້າແລ້ວບໍ່? ຄົນໃຊ້ໂຮງງານມາດັດ ໄປເຮັດວຽກໂຮງງານຕິ ໂຮງງານ. ໂອ້ຍ ຕັດຜົມກໍເປັນເນາະ ເຮັດວຽກກໍເກັ່ງ ປັອບເອີຍ. ເອົາໝົດທຸກດ້ານ. ແໝ ຄົນມັນຕຶງເນາະ. ຊ່າງຢ່າຫົວເດ້ເຮີ້ຍເຈົ້າ. ຊ່າງຢ່າຫົວເດ້ ຈັກໜ້ອຍຊິບິດບ້ຽວເດີ. ມັນງອກຫຼາຍກໍຢ່າວ່າເດີ ງອກເຍອະໄໝ ປັອບ? ງອກຢູ່ໃສ? ງອກພີ້ນະ. ຢູ່ໃສບໍ່ເຫັນນະ. ຢູ່ຫົວບໍ່ມີງອກລະ? ໂອ້ຍ ບໍ່ມີດອກ. ດີແລ້ວ ມັນຄັນບ່ອຍໆເນາະ. ບາງເທື່ອກໍຄັນຫົວລ້າໆຊີ້ນີ້. ໂອ້ຍ ຕົງເດີມັນກໍບໍ່ມີແນວປັບນີ້ນະ. ແໝ ຮ້ອນ. ຮ້ອນລະເດ້. ຕົງເດີບໍ່ມີແນວປັບ. ຄືຫຍັງວະ ບໍ່ເຂົ້າໃຈ. ແມ່ນຫຍັງ? ຊ່າງຕັດຜົມ. ຢ່າເວົ້າແມ່ ຢ່າເວົ້າ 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 ເຂົາຊິຕື່ນ. ແຖວເບີໜ້ອຍບໍ່ມີເນາະ. ມີແຄ່ນີ້ບໍ່ຂອງເພິ່ນ? ມີເບີດຽວ. ບໍ່ແມ່ນເບີກົ້ນ ຫຼືເບີນີ້ນະ ເບີ 1 ຕິ? ກູບໍ່ໄດ້ໃສ່ແຂ້ວ ຖ້າໃສ່ແຂ້ວມັນບໍ່ໄດ້ເຫັນແນວນີ້ ລັດເອີຍ. ເອົາບາງໆເລີຍ ໃສ່ແຂ້ວແມ່ນບໍ່? ແຂ້ວເຈົ້າຊິບາງແມ່ນບໍ່? ໃສ່ແຂ້ວເລີຍ ພີ່ຊອບບາງໆ. ເບິ່ງດູລາຍນະ ລັດ. ໃສ່ແຂ້ວເດ ພີ່ຊອບບາງໆ ອັນເກົ່າພີ່ເອົາຂຶ້ນໝົດແລ້ວນະ. ຕັດບໍ່ເປັນເດີ ລາວຕັດຜົມກໍເປັນ. ຖ້າມັນມີແບບຕົງເດີຂ້ອຍນະ ປັບເອົານະ. ງ່າຍແມ່ນບໍ່? ເປັນຫຍັງລະວະ ອີຫຍັງ ເຮັດແຕ່ບ່ອນເກົ່າ ຫຼົບໄປຫຼົບມາຢູ່ແໝ. ສົງໄສຊິໄດ້ທາງໜຶ່ງເມືອບ້ານ ທາງໜຶ່ງເມືອນາຢູ່ ເບິ່ງຄັກເລີຍ. ທາງໜຶ່ງເມືອບ້ານ ທາງໜຶ່ງມາເກົາຫຼີເດ້ ເປັນສອງທາງ. ເບິ່ງ ເຄື່ອງງອນນີ້ນະ ຊິແປງດີໆນີ້. ຍັງແຕ່ເບື້ອງນັ້ນແຫຼະ ຍັງໜ້ອຍດຽວ. ລະດັບ 10 ຕັດຜົມເນາະ. ແລ້ວວ່າຕີນມັນທູຂຶ້ນເບິດບໍ່? ເອົາຕົງເດີນີ້ທູຂຶ້ນເລີຍບໍ່? ເອົາໂຫຼນບໍ່? ເອົາສັ້ນໆບໍ່? ບໍ່ອອກເນາະ. ບໍ່ໃຫ້ສະຫວີດເລີຍ. ແດກຈວດເລີຍ. ງາມໄດ໋ແນວນັ້ນ. ແມ່ນບໍ່? ປົກກະຕິເອົາຂຶ້ນໝົດເລີຍ. ໂອ້ຍ ບໍ່ໃສ່ນະ ຫວີນະ ໃສ່ແຕ່ຫາງເຫິງຫັ້ນນະພໍນະ. ຕັດແຕ່ຄໍຊິຫັກແລ້ວບໍ່ ໄປຄົມໜູແຮວວ່າ. ເອົາຂຶ້ນອີກບໍ່? ໃຊ່ ປົກກະຕິພີ່ເອົາຂຶ້ນພຸ້ນລະ. ຂຶ້ນຫຼາຍມັນກໍບໍ່ງາມຫວາ. ເອົາຂຶ້ນແບບເຮັດຄືແມັກໆໄວ້ນະ. ມັນຈະບໍ່ໄດ້ຕັດດູຕິ. ດຽວໆ ຢຸດກ່ອນຊ່າງ ຂໍຕົບຍຸງກ່ອນ. ເຈັບ. ກອີ່ຕູງາມຄັກເນາະ ດຽວນີ້ນະເນາະ. ສາວລາວຕັດຖົມ ເກັບພິກກໍເປັນ. ລົມກັບຜູ້ໃດ? ແໝ ເອົ້າ ມິດຝົນເດ້ນີ້ ຝົນຕົກເດ້. ດຽວພີ່ສາຍຊິຕື່ນເດ້ບາດນີ້. ສາວລາວຕັດຫົ້ມເດີ ຊ່າງປັອບປີ້ ດີເຈກໍຢູ່ນີ້ ຕັດຫົ້ມກໍຢູ່ນີ້ ຂັບລົດກໍຢູ່ນີ້ ຂັບລົດກໍຢູ່ນີ້ ແໝ ຫາໃສໄດ້. ຫຼືໄດ້ອອກນອກຫ້າງກໍໄດ້ນີ້ ຂັບລົດນະ. ນີ້ໄງ ວິທີຕັດ ແນວຊົງທອງໝິນອັນນີ້ເດ້ ແນວທີ່ຖ່າຍຕັດ ທີ່ຖ່າຍແບບໄວ້ນະ. ຢາກໄດ້ຊົງນີ້ ອັນນັ້ນກໍໄດ້ຫຼາຍຊົງອະ ຕັດໄດ້ທຸກຊົງ. ຈະກິນເຫັດກໍໄດ້ເນາະ ໂດນດຳເນາະ. ຜົມຍາວເຮົາຕັດນີ້ເບົາຫົວຂະໜາດເດ້ ຕັດເບົາ ຈະຕັດແຮງໄວ. ປັອບປີ້ຕັດຜົມ ໂອ້ ກ້ອງນີ້ງາມຂະໜາດເລີຍ ແຈ້ງຄັກ. ໄປຢູ່ຮ້ານເສີມສວຍເຫີ ປັອບປີ້ ຊິເຮັດສ້າງ ເບິ່ງ ເບິ່ງ ໃຫ້ຂຶ້ນດູນະ ປາຍ ປາຍດູວ່າ ໄດ້ແລ້ວບໍ່? ຫ້ອງນ້ຳຮອດແລ້ວ ກະໂປລະບາດ. ເອົາຫ້ອງນ້ຳໄປແຮງ ທັນແຕ່ແຮງ ຊິປູກກໍເຮົາລ້ຽງນັ້ນນະ. ເຈົ້າມັກປາຍ ປາຍເທົ່ານັ້ນແຫຼະ ປາຍເຮົາດີນະ. ປາຍເຮົາດີ ປາຍມັນກໍບໍ່ໄປຫາ ຫວີປາຍເບິ່ງດູ ຫວີປາຍເບິ່ງດູ. ພໍແລ້ວຊ່ຳນີ້ນະ. ເອົາປາຍເອົາແຕ່ນ້ຳເກີນໄປນະ. ເອົານາຍຫອຍໄປຕັດໃຫ້ເດີ ຕັດແລ້ວເປັນໄຫຼໄມ້ໄປກໍ ມາຂ້າງນີ້ມັນຊິເປັນແນວນີ້ ເຮົາປາຍເດ້ ເຮົາປາຍໄປຂ້າງຊ້າຍນີ້ ມັນກໍບໍ່ເປັນກະໂປບເລີຍ. ເອີ ໜາເນາະ ໂອ້ຍ ມັນຖືກເລີຍ ມັນຖືກແລ້ວນະ. ແໝ ປາຍເບິ່ງຊ້າຍນະ ເຮົາກໍເປີດຂ້າງເດ້ ເຮົາປາຍເດ້ ຄືຂອງອ້າຍລ້ຽງປາຍເດ້ ອັນມັນເອົາມາເປັນກະໂປບ ມັນຂອງອ້າຍນະ. ມີດແທ້ນີ້ຄັກເດ້ນີ້. ອໍ ດີນະ ປາຍນະ ຫົ້ມລາວຊິ້ນອ່ອນຊິ້ນນ້ອຍເດ້. ສັບບໍ່ເປັນ ທຳໄດ້ມີສັບອັນນີ້ກໍໄດ້. ເຮົາກໍປຽກເຫື່ອເນາະ ເຮົາກໍໄດ້. ເປັນແນວໃດ? ໂອເຄ ມັນງອນໄດ້ບໍ່? ມັນງອນໄດ້ພໍແລ້ວ. ພໍແລ້ວລັດ. ບໍ່ ຄັນມັນສັ້ນຫຼາຍມັນອີ່ຈອນ. ພໍແລ້ວ. ມັນບໍ່ເປັນຊົງ. ເອົາ ພໍແລ້ວ.